तू एमती कहीं अबुझाई होचु रे धन तो बिना मु बंची पारिबी नहीं मो कथा टिके सुन ना माँ वो सुनिबी नहीं माँ ताई मो कथा सुनिबु नहीं ना माँ दियो तू माँ धन रे तो मोरा घोड़ा मणि कमो धड़ा मणि आशीर्वाद करुची फेरिया रे धन
भाग्यवान सदा भाग्य फल लोभे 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 भागा लोभे हसीना धीमंत मंडली आज पुत्र आज्ञा माता ठारू विधान चली जाइए रंगीन घाट खुंटा बण को आज आज्ञा पुत्र खुंटा बण भ्रमण करुच्ची फासियार नामक बुढ़ा आज्ञा नक्षत्रपण देखी बसी अच्छी बुढ़ा जो नक्षत्रपण देखुची गाई माटी को बुढ़ा मुंडरे भूलिला आसले कौन हला होय को हां केते न भगवान की दया करले कौन है आज नो शिकार मिली नो शिकार हां पूरा विदेशी पो हां ए रगनियार कथा आछुती अच्छा ता पर छाट्य लगा छाट्य बंदिका धरियो गोविंद बंदिका धरियो गोविंद छिड़ाई भी खाऊ ना गोविंद कौन छेर मुड़ा के डाकू सागर मुड़ा के भौणी भाई मार रंगो बापा आइलु केरोसिन फुल्लु रे होइले झियो गोटे विदेशी पुओ ए रंगनियार पत्र आछुती ता पाखरे जे छाट्य लगा तो ताको मार दबो तोर कुड़िए मोर कुड़िए घरे कुड़िए भाग कर दो ए भाई बापा मरि जे हम भाई बड़ी भाग कर दे झियो हां बापा मोरे के चिंता करछु बे मोर भी निलो भाई मोर को बदल होई अति शीघ्र जाओ से ऊपर को रास्ता चली दिबो आइले मार दो ना हां निश्चय मार दी बोल रे मार दो गोविंद हां ताको जेमिते भूली आसीबो हां छाड़ी ना हां मु जाउछी तुमे जाओ तुमे जाओ मु जाउछी रो तुमे के चोर उड़े पकड़ता कोन तो धीरे अछि एपड़ा सो भिड़ाई एपड़ा सो मु भिड़ाई तुमरो एपड़ा हां कोन को मु तुमरो के भिड़े आसी पकड़ उड़ा चोर ना कोन तस्कर सब बोले कोन कोई भिड़ाई केते दिन को आसीले तो सरथरे कोन आनी थी बोली पॉकेट हाथ मार दे दिया मर्यादा करता मत देई घरे अरे अरे सरदार को नाही खाने पकड़ भाई सुना कोन तुम से तुमरो के देखा था केते नाही हां मु तुमरो केमिति भिड़ेले मु तुमरो सारा को तुमे मो भिड़ाई हेलो केमिति कहबी वो मो रंगलता वणी की बाहागर हेतिला तम भौणी सहित मोर बाहागर मोर केबे मन नाही रंगलता भौणी कुडी मु कुडी के मन पडुनी ना बाल्य बाहागर हेतिला बाल्य बाहागर एना छोट समय जे बाई की मोर मन नाही आउ आगरे बाल्य बाहागर थिला बाल्य बाहागर हेतिला बाल्य समय बाहागर हेछि हां ए केतल समय रे गंगार बारणी जग थिला मो पिता मते नै थिले हम पिता हम भौणी को नै थिले सेठारे जी बाहागर मन नाही तुमरो एबे ज्ञान नाइला तू शिकार रे बुझाइबो रो मन पडिगला पिला बडर कथा रे मन रहो मन पडिला हां पडिला आसो क्वाजिला गृहपति गुजरा तुम घर हां चलो सोला दे हम पिता लोकाउ सुजा आसो पिता आसो आसो मारो हां काय भाई फेलानी एडा आसीले बा हे प्रभु सत्यनारायण हे मां मंगला चल घुमता को तो लगोला बापा आइला
ବାପା ଆଇଲି ବାପା ଆସିଲି ନା ଟଙ୍କା ଦେଲୁ ଟଙ୍କା କଣ ଟଙ୍କା ଟଙ୍କା ମୁଁ ଆଣିନି ଆଉ କଣ କଲୁ ଭିଣୋଇ ଭଲ କଲୁ ଅଯୋଗ୍ୟ ଭଲ କଲୁ ଆଉ କଣ କହିଥାନ୍ତି କଣ କହିଥାନ୍ତୁ ଦାଣ୍ଡ ପିଲାକୁ ଘର ଖୋଳେଇଦେଲେ କଣ କହିଥାନ୍ତୁ ଆଉ କଣ ହଇରେ କହିଥାନ୍ତି ସେ ସୁଗୁଡ଼ି ଖିଆ ପିଲା ହଁ। ପେଟ ଅଦା ପିଲା ହଁ। ଦଗରା ବୁଲୁଥିଲା ହଁ। ତାକୁ ଭିଡ଼ିକି ଡାକି ଆସି ଘରକୁ ହଁ ଦେଖିଲେ ଝିଅ ଭାଇର ଗୁଣ ମୋ ଗୋତ୍ର ଡାଲମା କରେ ହପୁରେ ମୋର ମୁଣ୍ଡରେ ମାନେ ମୁଣ୍ଡ ଏ ସେଟା କମ୍ପ୍ୟୁଟର ମୁଣ୍ଡ ନହେଲେ ଛେଳି ମୁଣ୍ଡ ତୋର ରହି ମଶାଣି ମୁଣ୍ଡ କେତେ ବୁଦ୍ଧି ଭାଇର ମୁଣ୍ଡ ଝିଅଲ ମୁଁ ତ ଭିଡ଼ିକି କହିଦେଲା ହଁ, ହଁ। ସେ ମୋର ଜୁଇ ବୋଲା ଗୋଟେ କାମ କରେ କଣ କରି ପାଣି ଆଣି ଧରିବୁ ଗୋଟେ ନମସ୍କାର ବାଢେଇବୁ ଏ ନମସ୍କାର କରିବି ନା ବାଡେଇଲେ ପଳେଇବ ଏକାରା କରିଲେ ବଡ ଏକାରା ହଁ। ହେ ସ୍ୱାମୀ ମୋ ନମସ୍କାର ନିଅ ପାଣି ଢାଳିଟା ନିଅ ପୁରା ଧରିକି ଘରକୁ ଆସ ମତେ ଓଡିଆ ବୁଝୁଛି ଆଉ ବୁଝେଇକିରି କହୁନା ତତେ ଓଡିଆ ବୁଝିଲା ହଁ। କାଇଁ କହିବୁ କୋଣ କହିଲି କହିବି ନା କହ, କହ। ହେ ସ୍ୱାମୀ ମୋର ନିୟମ କରିକିରି ଆସ ହେଲା କି କବିଦ ହେଲାନି ମୋର ନିଅ ନା ଫଲି ହଁ? ନମସ୍କାର ନିଅ ତୁଳସ ଭାଇନା ଅଗାଡି କୁଟୁମ ଭାଗ୍ୟ ମତ ଅଗାଡି କୁଟୁମ ଅଫାଲି ଝିଅକୁ ବାନ୍ଧନା ପୁଅ ଗଣେଶ ଭାଇନା ଅଫାଲି ଝିଅକୁ ବାନ୍ଧନା ପୁଅ ଭାଗ୍ୟ ମତ ମୁଁ କାହାକୁ କହିବି ଆଉ ତ କଣ ବୋଲିଲା କହିବି ଆଉ ସବୁ ସ୍ୱାମୀ ବୋଲେ ଲ ଆଉ ଏମିତି କହିବି କି ହଁ, ହଁ। ଯିବି ନା କାଠ ବୋଲେ ପଟି ବୋଲେ ଭୁଷୁଡି ଯିବ ଦେଖି ଯା ଯାଉଛି ଯା ଭାଇ କହିତା ବୋଲିବି ଆ ଭାଇ କଥା କହିଲେ ମତେ ଯୋତ ବୋତ ଲାଗିବନି କରେ କରେ ଭାଇ କି କହୁଛି କଣ ବୋଲି ଡାକିବି ଏ କାଠ ଭୁଷୁଡି ଯିବ ବତରି ହେଇଛି ପଟି ତିତି ହେଇଛି ଆସ ବୋଲେ ଯିବି ଆସ। ଯାଉଛି ଯା ଏ ତେଲୁଗୁ କହିବି ନା ଓଡିଆ ମା ଓଡିଆ ବୁଝୁଛୁ ମା ତେଲୁଗୁ କୋଣ ତେଲୁଗୁ ବୁଝୁନି కొంచెం ఆ କହିଦେ బాబా నమస్కారం నీటి పట్టండి దుడ్డుకి వెళ్ళండి ବୁଝିଲାଗିଲା ବୁଝିଲାଗିଲା ଓଡିଆରେ କହ మా తెలుగులో వస్తుంది ଝିଅକୁ ବୁଝି ଏଠି ସ୍ୱାମୀ ମୋ ପ୍ରଣାମ ନିଅନ୍ତୁ ପାଣି ନିଅ ଝାଡା ଦେଇକି ପଳେଇ ଆସ ଗୋବିନ୍ଦ ବାପା ଏ ଗୋବିନ୍ଦ ଆଉ ପିଲା ହବନି ରେ କାହାର ଆଉ ପିଲା ହବନି ଝିଅ କଣ କର ବୁଝିଲୁ ହେ ସ୍ୱାମୀ ଗୋଟେ ନମସ୍କାର ମାନେ ହେ ସ୍ୱାମୀ ପାଣ୍ଡାଲା ନିଅ ଝାଡା ଲାଗି ଆସ ତାକୁ ଡାଇରେକ୍ଟ ଧରି ଦେଇଛି ରେ ଡାଇରିଆ ଧରି ଯିବ ମୋର ଝିଅ ବୁଦ୍ଧି ଭଲ ନାହିଁ ଯାଇ ବଡାପା ମୋର ଝିଅ ନାୟକ ଘରକୁ ଭାବୁଛି ଗো ବଡାପା ଝିଅ ବୁଦ୍ଧି ଭଲ ନାହିଁ ଆଉ କଣ ବୋଲି କହିବି ଆସ ଏମିତି କହିବି ହଁ। ସେଠି ଗୋଡ ହାତ ଧୁଅ ଘରକୁ ଆସୁନ ଆସୁନ ଖାଲି ଆସ ବୋଲେ ଲ ଏମିତି କହିବି ହଁ ଆସ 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 ଖାଲି ଝିଅ ବୋଲେ ଝିଅ କି ନମ୍ବର ପାଠ ତୁ ଜନ୍ମ ହେଲୁ କେତେ ମାସ ଧରିଥିଲୁ ନା କି ନମ୍ବର ପାଠ ତୁ ଜନ୍ମ ହେଲୁ ନାଇଁ ନାଇଁ ଘରକୁ ଆସ ଏଠି ଆମ ବାପା ଡାକୁଛନ୍ତି ଆସ ବାପା ବାପା ଜୁଇ ଆଇଲେ ମାଂସ କର ଆପଣଙ୍କ ଭାଇ ପଦରେ କୁମାର କୁମାର କଥା ସରେଇ ଦେବେ କୁମାର କଥା ସରେ ପକାଇ ଦେ କାଇଁ ମା ଶ୍ୱଶୁରଜୀ ନମସ୍କାର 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 ଜୁଇପୁ ମା ହଁ ହଁ ଜୁଇପୁ ଗেল মা ভগবান মঙ্গল করতে বাবা জড়ি পড়ে আইতে পাইতো আর সন্ধ্যাবেড়ি সকাল 5 অধরে পড় ଭଲ ଝିଅ ରାଣ୍ଡ ହେଇଯିବ ଘରେ ବସିଥିବ ପିଠା ଫଟା ମିଳିବ ଲଗେଇଦିଏ গোবিন্দ ବାପା মিটুড়ি যাওছু ଆଉ କଣ କରି সবেলে যা এগা মোটা মাছাড়ি মনে ইটা পড়া কোনটি লোকের হ্যাঁ তা বুঝি দিদি বাবা আমি সে চলছি আর কোন চলছি ମାଂସ ମାଂସ আমি সে খাওনি মাছ খাওছি অন্ডা ନାଇଁ ନାହିଁ হ্যাঁ ଭୁଞ୍ଜିଆ ଅମଲେଟ আমি আমি খাওছি রে বুঝিয়া ঝিও দেরে গেলা যা গ্যাস করে যা ভাই গ্যাস পুরি নকি ভাই কোন ভাই পুরি খাতা মা 1000 টଙ୍କା ହେଇଗଲା ପୁର ନକି ଆଉ আচ্ছা হেটো ହିଟର ଲଗେଇଲେ ଲମ୍ବା ଲମ୍ବା ବିଲ ପଳେଉଛି আকি করলো মা ମାସ ନହମା ମାର ଦଉଛି ଘରେ এ মা আকি করলো ଯାଉଛି ଚୁଲିରେ କହିବି তোমার টাকা পড়ছি বলো ନାଇଁ କାଠ ଚୁଲି ଲଗେଇବି ରୋଷେଇ କରିବି ତମେ କଥା ହଉ ତ ମୁଁ যাଉଛି আচ্ছা লগা যা যা তো মার্কেট যা রে বাবা মাছু যা বাবা কেতে ঘর ভাত পড়লা ହଁ আ বস্তু না ତ ବସୁନ ହେଲେ ବସୁନ ଆମେ ବସି ବସିବେ ନା ବସୁନ না বসি পড়া ବସ ବସ କୁହ বস ସେମିତି କହୁନା বস আ গাছ তো ভালো বাবা হ্যাঁ গাছ তো ভালো ହଁ ମୁଁ ଗାଁ ସବୁ আ মা বাবা ভালো অଛନ୍ତି তো ମୋ ବାବା ଚିନ୍ତା କି মা তো বাবা উঠি পাইবেনি তো বাবা নাড়া আর তো বলি নাড়া ଶିବାନନ୍ଦ আর পথর না নম্বর ତମ ଘରେ କିଏ? আর তোর মা বলে মা দিয়ে কোন হবো কি ମୋ ମାଆକୁ ଚିହ୍ନିଛ যাবে তো ঘরକୁ দিবি না হ্যাঁ। যাও যাও তোর মা কত করে দাও না নাই তোর মা কো ভালো পাউছিলি সে ঝিও দেখি মোর দেহକୁ ବାହାର করে দিলি মোর দেহକୁ ବାହାର তবে
ହଁ ଆମ ବାହାରି ତୋର ମା ଘରକୁ ବାହାରିବ ନା ତୋର ମାକୁ ବାହାରିଯିବ ବୁଢା ଏଠି ସ୍ୱାମୀ ହଁ। ଏଠି ଶୁଣ ହଁ, କୁହ। ଏଥିରେ ଚାଉଳ ପରିବା ସବୁ ଦେଇଛି ଖାଇକି ଟିକେ ଚୁଲିରେ ବସି ପଡ ମୁଁ ତଳେ ପଡୁ ନିଆଁ ମାରିଦେବି ଗୋବିନ୍ଦ ଆଉ କି ପିଲା ହବ ରେ ଠେଙ୍ଗଡ଼ା କାହାର ଫଟେଇଲେ ଆଉ କି ପିଲା ହବ ଆଉ ପିଲା ହବନି ଆଁ କଣ ବୁଝିଲୁ କଣ ହେ ସ୍ୱାମୀ ଏତେ ଚାଉଳ ପରିବା ଅଛି ଖାଇଦିଅ ତୁ ଗୋଟେ ବସି ପଡ ମୁଁ ତୋ ଗୋଟେ କିଏ ନିଆଁ ମାରି ବେଶୀ ଯିବ ଝିଅ ବୋଲେ ଝିଅ ଲ କଣ ବୋଲେ ଲ ଏଠି ନାଇଁ ବାଢ ଦେଲେ ଖାଉନ ତୁ ଖାଲା ଖାଲି ନାଇଁ ବାଢ ଦେଲେ କ ଖ ଗ ଘ ୱ ଜ ଛ ଜ ଝ ନିଅ ଖ ବାପା ଝିଅ ହାତ ବସା ଭଲ ଲାଗୁଛି ଝିଅ ହାତ ବସା ଭଲ ତେଲେ ତେଲେ ଲାଗେ ତେଲ ଲାଗୁଛି ନା ମୋର ସେ ଡବା ଢାଳି ଦେଇଛି ତେଲ ତେଲ ଡବା ଲଗାନି ଡବାଟା ପକେଇ ଦେଇଛି ଖାଇଦିଅ ଢାଳି ଦେଇଛି ଝିଅ ହଁ ରସୋଇ ଗୀତ ଗାଇବୁ ହଁ ଏମିତି ମାଡ ମାରିବୁ ଏକାଥରେ ମୋଦା କରିଦେବୁ ଯାଉଛି ଯା। ରସ ରସିଆ ଗୀତ ଭାଇ ତଟେ ଛୁଇଟା ଲଗେଇ ଦେ ମାରିବୁ ନା ହଁ ନିଶ୍ଚୟ ମାରି ବୁଝିରେ ଝିଅ ହଁ ଆ ଭାଇ ଜଗୁରା ଶୋଇ ପଡିଥିବୁ ତମେ ଏଠି ଜଗି ଥାଅ ମୁଁ ଯାଉଛି ଜଗିବୁ ଯା